ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་དོན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ཁ་ཟུག་མདང་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ནས། གསུམ་པ་བླ་མའི་བཀའ་དྲིན་དྲན་པའི་ཐོག་ནས་གུས་པ་སྐྱེ་ཚུལ་བོ་ལ། བླ་མ་ལ་རྩ་བ་དད་པས་སྦྱང་བ། བཀའ་དྲིན་རྗེས་སུ་དྲན་པ། འབྱོར་བའི་བསྙེན་པ་སྒྲུབ་པའི་ཚུལ་གསུངས་ཏེ་ཁག་གསུམ། དེ་ནང་ནས་བཀའ་དྲིན་རྗེས་སུ་དྲན་པ་བོ་ལ་ཁག་བཞི་ཙམ་ཞིག་ཡོད་པིན་ཧ་ལེ། བླ་མ་སངས་རྒྱས་དང་ཁྱད་མ་ནེ་མེད་ཁན་ནི་ཚུལ་ལ་བཀའ་དྲིན་བསམ་ཅེས། ཡང་ང་དང་ཟང་ཟིང་འཁོར་འདུ་བའི་བཀའ་དྲིན་བསམ་ཅེས། བླ་མའི་ཆོས་གསུང་བ་མཛད་ཁན་ནི་བཀའ་དྲིན་བསམ་ཅེས། ཡང་རང་ཤེས་རྒྱུད་བྱིན་གྱིས་བརླབས་པའི་བཀའ་དྲིན་བསམ་ཅེས། ཁག་བཞི་ཡོད་དེ་ནོག། ད་དེ་ཡོག་པའི་ཁ། འབྱོར་བའི་བསྙེན་པ་སྒྲུབ་པའི་ཚུལ་ཞུ་ཁན་བོ་དང་། ངེས་པ་སྒྲུབ་པའི་ཚུལ་ཞུས་ཏེ་ནོག་ཧ་ལ་ལེ། ད་དེ་རིང་ང་དང་ཅི་ནོག་ཞུ་ན། དེ་ནང་ཁག་ཆེ་ཤོས་ཙོགས་པོ་ད་དེ་ནང་ན་བླ་མའི་རྣལ་འབྱོར་པོ་ལ། ངེས་པ་དོན་གྱི་བླ་མའི་རྣལ་འབྱོར་སྒོམ་ཚུལ་བོ་ཨིན་ནོག་ཡ། ཅི་ཞུ་ན་ད་ང་དེ་ཚང་མ་ཁྱེད་དང་མང་ཆེ་བོ་ང་དང་རང་ངི་དམིགས་པ་བཅོས་ཏེ། ཡང་ན་ང་དང་མཆོད་པ་ཕུལ་ས་ཡོད་ཁན་ཅིག། ཡང་ང་དང་དམིགས་པ་བཅོས་ཏེ་སྒོམ་ས་ཡོད་ཁན་ཅིག། དེ་ན་གཙོ་བོ་དེ་ན་ང་དང་མཆོད་པ་ཕུལ་ནང་མཆོད་པ་ཕུལ་ཁན་མཆོད་པ་ཕུལ་ས་མཆོད་པ་ཕུལ་ཅེས་ཅན། དེ་ན་གཙོ་བོ་ང་དང་གསོལ་བ་བཏབ་ས་གསོལ་བ་བཏབ་ཁན་གསོལ་བ་བཏབ་རྒྱུ་ཡོད་ཁན། ཡང་དེ་ན་གཙོ་བོ་ང་དང་བཀའ་དྲིན་འཁོར་མེད་ཨིན་ཁན་རང་ང་བཀའ་དྲིན་ཡོད་ཁན་ཡང་བཀའ་དྲིན་རང་ང་བཀའ་དྲིན་ཆེན་མོ་ཨིན་ཁན། དེ་བོ་མ་ཚད་པའི་ང་དང་ད་ཅི་ཞིག་ཨིན་ནའང་དེ་ཚང་མའི་ནང་ང་བསམ་པ་བཏང་སྟེ་ཡོད་ཁན་ཅིག་སྒོམ་རྒྱུ་ཡོད་ཁན་ཅིག་དེ་ཙོགས་ཤིག་ཡོད་དེ་ནོག་པ་ལེ། ཨ་བོ་ལ་སྒོམ་ན་སྒོམ་ས་ཡོད་ཁན་ནི་རྟེན་ཡོད་ཁན་ཙོགས་ཤིག། དེ་བོ་ན་སྒོམ་ཁན་ཅིག་ཡོད་ཁན་ཙོགས་ཤིག། ད་ན་སྒོམ་ཅེས་ཅན་ནི་ཚིག་རང་དེ་ཙོགས་ཤིག་ཨིན་ཁན་ཙོགས་ཤིག་དེ་ཙོགས་མ་མང་པོ་ཡོད་དེ་ནོག་ཡ། ད་དེ་རིང་ང་དང་ཨིན་ན་ནི་ཐིམ་རིམ་ཙོགས་པོ་གསུང་ང་ནོག་ད། ད་ཡོད་མ་ཁག་ཆེན་མོ་ཀྱང་ནམ་རྒྱུན་རེ་ང་དང་ག་ཟུག་ཅིག་གི་ནང་ཚང་མའི་ལ་སོ་སོའི་ཐིམ་རིམ་ཡོད་ནོག། དེ་ན་ཙོགས་པ་དེ་ན་འདི་ལ་ནི་ང་དང་ཨི་ཚོད་པོ་མ་ཟབ་པོ་ཨིན་གསུང་བ་མཛད་དེ་ནོག་ཧ་ལ་ལེ། ཅི་ཞུ་ན་ང་དང་ངེས་པ་དོན་གྱི་བླ་མའི་རྣལ་འབྱོར་སྒོམ་ཚུལ་ཞུ་ནོག། ད་ནམ་རྒྱུན་ང་དང་བླ་མའི་རྣལ་འབྱོར་སྒོམ་མ་ནོག་པ། བླ་མའི་རྣལ་འབྱོར་སྒོམ་ནང་ངེས་དོན་ནི་བླ་མའི་རྣལ་འབྱོར་ཞུ་ན་མ་ནི་ངོ་མ་རང་ཁོ་རང་བདེན་པའི་ཁོ་རང་ང་དང་ཁ་སྐར་གྱི་ད་བླ་མའི་རྣལ་འབྱོར་ག་ཟུག་ཞིག་ག་ང་དང་ཨིན་ནོག་ཟེར་ཁན་ནི་དེ་བོ་ཨི་ཙོགས་པའི་ཚོད་དེ་སྒོམ་དགོས་ས་ནོག་ཞུས་ཏེ་དོན་དག་པོ་ཁྱེད་དེ་ན་སྟོང་པ་ཉིད་དེ་ལྟ་བ་ནང་འབྲེལ་ཡོད་ཁན་ནི་སྒོམ་དགོས་ཤེས་ཅན་ནི་ཉམས་ལེན་པོ་གསུང་བ་མཛད་ད་ནོག་དེ་རིང་། དེ་ལྟར་གསོལ་བ་བཏབ་པའི་བླ་མ་མཆོག། རང་གི་སྤྱི་བོའི་གཙུག་ཏུ་ས་མ་ཛ། སླར་ཡང་དགྱེས་བཞིན་རང་དང་རོ་གཅིག་འགྱུར། གསུང་བ་མཛད་དེ་འདུག་པ། ད་ང་དང་བླ་མ་བོ་ལ་དང་གསོལ་བ་མ་མང་པོ་བཏབ་སྟེ་ནོག་པ་ལེ། གསོལ་བ་རྩེ་གཅིག་ག་བཏབ་སྟེ་ནོག། སོང་པ་སང་ནི་དེ་ཙོགས་པའི་གསོལ་བ་རྩེ་གཅིག་ག་བཏབ། གསོལ་བ་བཏབ་ཅེས་ཅན་ནི་བླ་མ་འདུག། གསོལ་བ་བཏབ་ཁན་རང་འདུག། གསོལ་བ་བཏབ་ཅེས་ཅན་ནི་ཚུལ་འདུག། སོང་པ་སང་ནི་ད་དེ་མང་པོ་ཞིག་སོང་ཚར་རེ་སྟིང་པོ་ན། དེ་ནས་བླ་མ་ཚང་མའི་སང་བླ་མ་མཆོག་ཏུ་གྱུར་པའི་བླ་མ་ཨིན་ནོག། ག་བླ་མ་བོ་ཚང་མའི་སང་ང་དང་སྒོམ་ན་སྒོམ་རིན་ཆོག་ཅེས་ཅན་བླ་མ། སྤྱི་གཙུག་ཏུ་བླ་མ་སྒོམ་གསུང་བ་མཛད་ཁན་ཙོགས་པ་སྤྱི་གཙུག་ག་མགོའི་སྤྱི་གཙུག་ག་བླ་མ་སྒོམ་མེད་ན་སྒོམ་རིན་ཆོག་ཅེས་ཅན་ཨིན་ནོག་ག། སོང་པ་དེ་ཙོགས་པ་བླ་མ་ཡི་གི་གོ་ས་ནོག་མ་ནེ་ཡང་བླ་མ་ཨིན་ནོག་ཟེར་ཏེ་ང་དང་རང་སེམས་མེད་ན་མ་བབ་ན་ད་ན་བླ་མ་ག་ཟུག་ཞིག་ཡོང་དགོས་ཤེས་རང་ཟེར་ཁན་པོ་ཉེ་ཞའི་ཐུགས་བསམ་སལ་ཉན་ཅེས་ནོག། སོང་པ་ད་མདང་གོ་མ་ནེ་ང་དང་བླ་མའི་ཡོན་ཏན་མ་མང་པོ་གསུངས་ཏེ་དང་ཨིན་ནའང་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་དེ་ཙོགས་ཚང་མ་ཚང་རིག་ག་ཡོད་ཁན་ནི་བླ་མ་ཡོད་ད་ཅིག་ནང་ད་ན་ད་རང་སྤྱི་གཙུག་ཏུ་སྒོམ་ན་སྒོམ་རིན་ཆོག་ཅེས་བླ་མ་ཡོད་དེ་ནོག། ད་ན་སྤྱི་གཙུག་ཏུ་བླ་མ་སྒོམ་ན་ཡང་ད་ན་དེ་ཙོགས་བླ་མ་བོ་བདེན་པའི་ཁོ་རང་སྤྱི་གཙུག་ཏུ་ཡོད་བསམ་མ་ཅིག་ན་མཉམ་པོ་དོན་དག་པོ་ཁྱེད་ད་ན་མ་ནེ་རང་ཡོད་དེ་མེད་དེ་ད་ཚང་མའི་སང་ཁག་ཆེ་ཤོས་པོ་མགོ་ནོག། མགོའི་སང་ད་ན་གཞུང་བའི་སྤྱི་གཙུག་གི་ནང་ད་བླ་མ་དེ་ཙོགས་པོ་དམིགས་པ་ཅོ་ཅེས་ཅན་པོ་ཨིན་མ་ར་ནོག་ཧ། སྤྱི་གཙུག་ཏུ། ད་རང་གི་སྤྱི་གཙུག་ཏུ་ས་མ་ཛ་གསུང་བ་ཅིག་ན་མཉམ་པོ་སྤྱི་གཙུག་ག་ཁྱེད་ད་ན་རང་ནང་མ་ནེ་དེ་ངོས་ལ་ང་དང་ གཟིགས་སེ་ཡོད་ཁན་ཅོས་སེ་བླ་མ་སྤྱི་གཙུག་གི་ཁ་རང་ཁོ་རང་ང་ཏང་སྐྱོད་ཁན་ནི་ཁོ་རང་བསམ་པ་བཏང་སེ་ཡང་ན་སྤྱི་གཙུག་གི་ཁ་བླ་མ་བཞུགས་ཏེ་ཡོད་ཁན་ནི་བསམ་པ་བཏང་སེ། དེ་ན་རྡོ་རྗེ་བསྡུ་བའི་ཕྱག་རྒྱ་ཞུ་ཡིན་གྱི་ནང་ཕྱག་གཡས་གཡོན་གཉིས་ཀ་ང་ཏང་ད་ཅི་ལོ་ལེ་དཔུང་པའི་ཁ་བསྣོལ་དགོས་ས་རྒྱབ་ཁ་བསྣོལ་ཏེ་ནང་དེ་ན་གཡས་གཡོན་གཉིས་ཀའི་ནང་ནས་སེ་གོལ་བཏང་དགོས་ས་རྒྱབ་ལག་པའི་སེ་གོལ། ལག་པའི་སེ་གོལ་བཏང་ཅེ་ན་ནི་བོ་དེ་ན་མ་ལ་དེ་ན་ས་མ་ཛ་ཞུ་བ་ཅིག་ནང་ད་དེ་བའི་ས་མ་ཛ་ཟེར་ཁན་ནི་དོན་དག་པོ། ས་མ་ཟེར་ཁན་བོ་དམ་ཚིག་ག་གོ་དགོས་ས་ཀྱག། ཛ་ཟེར་ཁན་བོ་འདུས་ཁན་ལ་གོ་དགོས་ས་ཀྱག། སོང་པ་ས་ནེ་བླ་མ་དམ་ཚིག་གི་འདུས་ཤིག་ཟེར་ཏེ་མོལ་ཏེ་ནོག་དོན་དག་པོ་ཁྱེར་ཏེ་ན། ད་སོང་པ་ས་ནེ་དེ་ཙོགས་སི་དམ་ཚིག་གི་ལྷ་ན་མཉམ་པོ་འདུས་ས་ཅིག་གི་བསམ་པ་བཏང་ཅེ་ན་མཉམ་པོ། དེ་ན་ད་རང་ང་ཅི་ཚང་མ་ཐིམ་སོང་ཁན་ཙོགས་པོ་ནོག་ཧ་ལ་ལེ། ད་ཐིམ་ཡ་ཅིག་ན་མཉམ་པོ་དེ་ནས་ཡང་བསྐྱར་བྱོན་ནོག། སླར་ཡང་དགྱེས་བཞིན་རང་དང་རོ་གཅིག་གྱུར་ཟེར་ཏེ་གསུངས་པ་དེ་ད་ཡང་བསྐྱར་དེ་བའི་ཁ་ནས་ཐུགས་དགྱེས་ཏེ་ཐུགས་དགྱེས་སིན་དགྱེས་སིན་ཅིག་ནང་ཐུགས་ཐད་དིན་ཐད་དིན་ཅིག་ནང་དེ་ན་ང་ཏང་རང་དང་རོ་གཅིག་གྱུར་ཟེར་ཅིག་ན་མཉམ་པོ་དེ་ནས་ཡང་ང་ཏང་ཐུགས་དགྱེས་སིན་དགྱེས་སིན་ཐིམ་མིན་ཅིག་ནང་དེ་ན་ཐིམ་མིན་ཅིག་ནང་ད་མ་ནེ་ཐིམ་ཁན་བོ་ནང་ཐིམ་ཅེས་ཅན་བོ་ནང་དེ་གཉིས་ཀ་མ་ནེ་ཅང་གང་ཁྱད་ད་ཕན་ཉན་ཅེས་མེད་ཁན་ཅིག་གི་གྱུར་ཏེ། ད་ཅི་སོང་སྟེ་ནོག་ཞུ་ན་བླ་མའི་སྐུ་གསུང་ཐུགས་པོ་ཁྱེར་ཏེ་ན་རང་གི་ལུས་ངག་ཡིད་གསུམ་མི་ནང་ང་ཁྱད་མ་ནེ་ཕན་ཉན་ཅེས་མེད་ཁན་ཅིག་གྱུར་སོང་སྟེ་ནོག་ཡ། དེ་ཙོགས་སི་བསམ་པ་བཏང་སྟེ་ད་ན་རང་ད་ལུས་སི་ཡོག་ཡང་ན་ལུས་སི་སྨད་ནེ་ད་ན་སྙིང་གའི་ཁ། སྤྱི་གཙུག་ནེ་སྙིང་གའི་ཁ་འོད་ཟེར་ཚང་མ་བསྡུས་ཏེ་ཡོང་སེ་བསམ་པ་བཏང་སེ་ད་ན་དེའང་འོད་གསལ་ལ་གྱུར། འོད་གསལ་ལའང་ཆོས་སྐུ་ལ་གྱུར། ད་ན་ཆོས་སྐུའི་རང་བཞིན་གྱུར་ཏེ་ད་ག་ཟུག་ང་ཏང་ད་བདེ་སྟོང་གཉིས་སུ་མེད་པའི་ཡེ་ཤེས་ཞུ་ནོག་ནམ་རྒྱུན་ནི། འོ་ད་དེ་ཙོགས་པོ་དེ་ན་ང་ཏང་ད་ཆོས་ཉིད་ལ་ཡང་ན་ང་ཏང་སྤྲོས་བྲལ་ལ་འོ་དེ་ཙོགས་པོ་ན་དེ་ན་མཉམ་བཞག་ག་བཞུགས་ཅེས་པོ་ཡིན་ནོག་ཡ་ལེ། དེ་ཙོགས་པོ་སྒོམས་ཏེ་ད་མཉམ་བཞག་ག་འདུག་དགོས་ཟེར་ཀྱང་སོང་པ་ས་ན་ཨི་མཉམ་བཞག་ག་འདུག་ག་ཅིག་ན་མཉམ་པོ་དེ་ན་སྟོང་པ་ཉིད་དེ་སྐོར་ན་མཉམ་པོ་འབྲེལ་ལ་ཅིག་ད་ན་ད་མ་ནེ་ང་ཏང་སྒོམ་ཅེས་ཅན་ནི་བླ་མ་མེད་ཀྱག། སྒོམ་ཁན་རང་མེད་ཀྱག། སྒོམ་ཅེས་ཅན་ནི་ཚུལ་མེད་ཀྱག། འོ་དེ་ཚང་མ་ནང་འབྲེལ་ཏེ་དེ་ནེ་སྟོང་པ་ཉིད་དེ་དོན་དག་དེ་ན་ནང་སྤྲོས་བྲལ་ལས་དོན་ལ་བསམ་པ་བཏང་སེ་ད་མཉམ་བཞག་ག་འདུག་ཅེས་ཅན་པོ་ཡིན་ནོག། འོ་དེ་བོ་ཁྱེར་ཏེ་ན་ད་བླ་མའི་རྣལ་འབྱོར་རི་ནང་ནེ་བླ་མའི་རྣལ་འབྱོར་ངོ་མ་རང་ཡིན་མོལ་ལ་ནོག། ཆོས་དབྱིངས་ཇོ་བོ་རྗེ་དེ་ནེ་ཆོས་དབྱིངས་སྤྲོས་དང་བྲལ་བ་ལ་ཤེས་པའང་སྤྲོས་དང་བྲལ་བར་བྱ་ཟེར་ཏེ་གསུངས་པ་ཟེར་ཁན་ཙོགས་པ། ཡུལ་རང་བཞིན་ཁོ་རང་མེད་ཁན་ཆ་ཅེ་ན་མཉམ་པོ་བླ་མའི་སྐུ་གསུང་ཐུགས་རང་བཞིན་མེད་ཁན་ད་རེ་ཡིན་ཁན་ནི་ཚུལ་ལ་གྱུར་ར་ཅིག་རང་ངི་དེ་ན་ཐིམ་ས་བོ་ཁྱེར་ཏེ་ན་ཐུགས་ཀའི་ནང་དེ་ན་སྙིང་གའི་ཁ་དྲང་འོ་དེ་ཁ་དྲང་དེ་ན་ང་ཏང་རང་ངི་ཤེས་པའང་ཁྱེར་ཏེ་ན་དོན་དག་པོ་རྩ་ར་ཆ་དེ་ཁྱོང་ཟེར་ན། དེའང་སྤྲོས་བྲལ་ལས་ནོག་མེད་ནི་ཤེས་པ་ཞིག་ཡང་ཁོ་རང་རང་བཞིན་དུ་འགྱུར་མེད་མོལ་ལ་ནོག་ཧ། འོ་དེ་ཙོགས་པ་ད་མཉམ་བཞག་འདུག་ཅེས་ཅན་པོ་ཡིན་ནོག་ཅུ། དེ་བོ་ད་མ་ནེ་ཟབ་པོ་ཡིན་ནོག། རྒྱལ་ལ་ཆོས་སི་ཡི་ཙོགས་ཡིན་ན་རང་གི་ཚོགས་བསགས་སྒྲིབ་སྦྱང་རྒྱལ་ལ་ཡོད་ན་ཡིན་ན་བསམ་པ་རྒྱལ་ལ་བཏང་ཉན་ན་ནོག། ད་དེ་བོ་མེན་པ་རང་ཚོགས་བསགས་སྒྲིབ་སྦྱང་ནམ་རྒྱུན་ནེ་ཚོགས་བསགས་སྒྲིབ་སྦྱང་ཚུལ་བཞིན་སོང་སྟེ་མེད་ན་དེ་ནི་བསམ་པའང་བཏང་ཉན་ཅེས་ཡི་ཙོགས་བསམ་པ་བཏང་ཉན་ཅེས་མ་དཀགས་པོ་ཆ་ནོག། ཡིན་ན་རང་རང་སོ་སོའི་ཚོད་དེ་དགེ་བ་དེ་ནི་དེ་བའང་ཚུལ་བཞིན་ཡོད་ཁན་ནི་དགེ་བ་རྒྱལ་ལ་ཞིག་བཟང་པོ་ཞིག་བསགས་ཏེ་ཡོད་ན་ཡི་ཙོགས་ང་ཏང་དམིགས་རྟེན་ཚུལ་བཞིན་བཅོ་ཉན་ན་ཀྱག། འོ་དེ་བོ་ད་དེ་ནི་ང་ཏང་བླ་མའི་རྣལ་འབྱོར་རི་ཁག་ཆེ་ཤོས་ཙོགས་པོ་ཡིན་ནོག་ཡ། ནང་འོས་ནི་སྙིང་དོན་ཙོགས་པོ་འོ་དེ་བོ་ཙོགས་ཤིག། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།